ܫܠܡܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ ܒܟܠ ܕܘܟܐ ܕܝܬܘܢ. ܐܝܬܠܢ ܚܘܒܐ ܘܐܝܩܪܐ ܗܘܝܚ ܡܢܕܪܫ ܡܢܘܟܘܢ ܒܚܠܩܬܐ ܚܕܬܐ ܡܢ ܚܘܪܙܐ ܕܥܘܢܝܬܐ. ܕܐܘܐ ܝܘܡܐ ܘܕܐܝܐ ܚܠܩܬܐ ܡܢܢ ܚܬܢ ܪܢܐ. ܒܫܝܢܐ ܒܝܟܝ ܚܬܢ. ܒܫܝܢܐ ܓܢܘܟ، ܒܣܝܡܐ ܪܒܐ. ܚܬܢ ܪܢܐ، ܐܬܚ ܒܥܝܚ ܝܕܥܚ ܠܚܝܘܬܟܝ. ܡܘܕܝ ܥܒܕܬ ܓܘ ܝܘܡܟܝ؟ ܚܝܘܬܝ ܫܘܠܐ ܝܠܗ، ܟܐ ܦܠܚܢ ܬܪܝ ܫܘܠܢ̈ܐ، ܡܚܘܫܟܐ ܟܐ ܦܠܚܢ ܒܕܝܪܐ ܕآباء الدومينيكان، ܘܐܣܪܬܐ ܟܐ ܦܠܚܢ assistant ܕܟܬܘܪ ܕܟܟ̈ܐ. ܝܘܡܐ ܕܚܕܒܫܒܐ ܝܙܢܝ ܠܥܕܬܐ، ܠܝܬ ܥܕܬܐ محددة، ܐܝܬܠܝ ܐܪܒܥܐ ܒܢܬ̈ܐ. ܐܝܐ ܝܠܗ ܚܝܘܬܐ. ܐܠܗܐ ܫܒܩ ܠܗܘܢ ܩܬܟܝ. ܒܣܝܡܐ، شكرا. ܕܐܟܝ ܝܕܥ ܠܟܝ ܩܠܟܝ ܒܣܝܡܐ ܝܠܗ؟ ܡܢܝ ܩܡ ܐܡܪ ܠܟܝ؟ ܐܢܬ ܫܡܥܬ ܗܘܐ، ܐܢܬ ܙܡܪܬ ܗܘܐ، ܪܬܠܬ ܗܘܐ؟ ܡܗܝܡܢ ܠܐ ܙܡܪܢ ܗܘܐ ܘܠܐ ܡܪܬܠܢ ܗܘܐ، ܒܣ ܐܝܒܘܚ ܐܡܪܬ ܡܘܚ رسالة، ܐܝܡܢ ܕܡܪܝܐ ܓܒܐ ܦܠܚ من خلال ܕܝܘܟ، ܒܐܝ ܕܘܟܬܐ ܕܠܝܒܐ، ܝܥܢܝ، ܦܠܘܚܝܐ، ܫܬ ܐܡܪܘܟ ܗܕܟ. ܝܥܢܝ ܐܝܓܗ ܕܐܚܢܢ ܒܫܢܬܐ ܕ2004 ܙܝܠ ܗܘܐ ܠܢ ܠܣܘܪܝܐ، ܘܐܝܓܗ ܕܪܓܥ ܠܢ ܡܢ ܣܘܪܝܐ، ܪܓܥ ܠܢ ܡܬܘ̈ܬܐ ܕܣܪܟܝܣ ܐܓܐ ܓܢ، ܘܠܐ ܗܘܐ ܠܗ ܛܠܢ ܒܝܬܐ. مبدئيا ܚܝܘܬܐ ܕܐܢܐ ܡܬܘ̈ܬܐ، ܝܥܢܝ، كبيرة فقير ܝܗܘܐ. ܝܥܢܝ ܠܐ ܥܕܬܐ ܐܝܒܗ ܗܘܐ، ܠܐ ܫܡܫ̈ܐ، ܩܫܐ ܐܬܐ ܗܘܐ ܒܫܒܬܐ ܚܕ ܢܩܠܐ. ܝܥܢܝ ܠܐ ܝܕܥܢ ܫܡܥܢ ܗܘܐ ܩܠܟ ܕܐܟܝ ܕܚܕ ܐܡܪ ܗܘܐ ܛܠܝ، ܓܒܢ ܦܠܚܬ. ܐܝܬ ܝܠ̈ܐ ܙܥܘܪ̈ܐ ܣܢܝܩ̈ܐ ܝܠܗ ܐܠܟܝ، ܐܝܒܟܝ ܡܩܪܬܐ، ܐܝܒܟܝ ܥܒܕܬ فلان ܡܢܕܝ. ܫܡܥܢ ܗܘܐ ܐܘܐ ܩܠܐ، ܒܣ متردد ܝܢ ܗܘܐ. ܗܠ ܐܝܓܗ ܕܚܕ ܢܩܠܐ ܓܘ ܪܙܐ، ܝܥܢܝ، ܐܡܪܝ ܐܕܝܘܡ لازم ܐܡܪܢ ܬܐ ܐܒܘܢܐ، ܐܝܬܠܝ ܗܕܟܐ ܠܒܐ، ܝܥܢܝ ܡܓܡܥܢ ܐܢ ܝܠ̈ܐ ܙܥܘܪ̈ܐ ܡܩܪܢܝܗܝ ܘܓܘ ܥܕܬܐ ܡܫܡܫܢ ܘܚܕܡܢ. ܝܘܡܐ ܕܫܩܠ ܠܝ ܐܘܐ قرار، ܐܡܪܢ ܐܘܐ ܡܢܕܝ ܬܐ ܐܒܘܢܐ قبل لا خالص ܪܙܐ ܓܘ ܡܟܪܙܬܗ، ܗܪ ܐܘܐ ܐܡܝܪܗ، ܐܝܐ ܡܬܐ ܣܢܝܩܬܐ ܝܠܗ ܐܢ ܐܝܬܢ ܚܕ ܐܝܒܗ ܡܠܦ ܝܠ̈ܐ ܙܥܘܪ̈ܐ، ܐܢ ܐܝܬܢ ܚܕ، ܝܥܢܝ ܚܣ ܠܝ ܕܐܟܝ ܕܐܡܪܬ ܥܒܠܟ ܡܪܝܐ ܘܠܗ إشارة ܛܠܝ، ܗܘܐ ܠܗ إشارة ܛܠܗ ܬܕܒܪ ܐܘ ܡܢܕܝ. ܘܫܟܝܪܐ ܠܗ ܒܪܐ ܠܗ ܐܘ ܡܢܕܝ، ܒܣ ܠܐ ܝܢ ܗܘܐ ܠܐ ܙܡܪܬܐ ܘܠܐ ܡܫܬܪܟܬܐ ܓܘ ܓܘܩܐ، ܒܣ ܠܐ ܝܕܥܢ ܕܐܟܝ ܦܠܛ ܠܗ، ܝܥܢܝ ܐܝܒܘܚ ܐܡܪܬ ܢܥܡܬܐ ܝܠܗ ܘܘܙܢܬܐ ܝܠܗ، ܐܝܓܗ ܕܡܪܝܐ ܐܘܠ ܠܗ، ܝܕܥܬ ܡܢ ܐܘܠ ܠܗ، ܝܥܢܝ ܟܘܠ ܠܗ. ܒܣ ܓܪܓ ܐܝ ܘܙܢܐ ܠܐ ܛܫܚ ܠܗ، ܡܦܠܚܚ ܠܗ. أكيد ܘܙܢܐ ܠܐ ܗܘܝܐ ܛܫܬ ܠܗ، لأن ܛܫܝܐ ܠܟܝ ܡܝܬܐ ܘܙܢܐ. ܠܐ، ܦܠܘܙܢܐ ܕܐܝܬܠܟܝ ܐܠܗܐ ܩܡ ܝܗܒܠܗ ܩܐܠܟܝ، ܓܪܓ ܐܢܬ ܬܒܢܝܗ ܘܕܪܒܬ ܐܠܗ ܘܡܙܝܕܬ ܠܗ. ܝܥܢܝ ܫܟܝܪܐ ܠܗ ܕܪܒ ܠܝ ܐܠܗ ܘܚܙܝܢ ܓܢܝ ܒܘܫ ܛܒܐ ܝܘܢ ܡܢ ܩܕܡܝܬܐ. ܕܥܪܚ، ܐܘܐ ܩܠܐ ܩܡ ܫܡܥܬ ܠܗ، ܡܘ ܒܐܡܪܚ، ܡܘܕܝ ܩܠܐ ܕܡܘܕܝ؟ أكيد ܝܥܢܝ ܐܘܐ ܩܠܐ، ܝܥܢܝ ܐܝܓܗ ܕܫܡܥܢ ܗܘܐ، ܝܥܢܝ دائما ܐܝܓܗ ܕܡܨܠܝܢ ܗܘܐ ܘܫܡܥܢ ܗܘܐ ܐܘܐ ܩܠܐ، ܝܥܢܝ أكيد ܡܢ ܡܪܝܐ ܝܠܗ. ܝܥܢܝ ܠܐ ܐܬܐ ܡܢ ܚܕ ܐܢܫܐ ܐܚܪܢܐ، ܡܢ ܪܘܚܐ ܕܩܘܕܫܐ. ܐܝܓܗ ܕܓܒܐ ܡܚܟܐ ܡܢ ܐܢܫܐ، ܝܥܢܝ ܡܚܟܐ خلال ܕܨܠܘܬܐ، خلال تأمل، ܗܕܟܐ ܡܢܕܝ. ܐܚܢܢ ܒܥܝܚ ܡܕܥܚ ܩܐ ܐܢܫ̈ܐ ܕܝܢܐ ܒܚܙܝܐ، ܪܒܐ ܐܢܫ̈ܐ ܫܡܥܝ ܐܘܐ ܩܠܐ، ܘܐܠܗܐ ܒܥܐ يستخدمهم. ܒܣ ܐܢܝ ܡܝ ܐܡܪܝ، ܝܥܢܝ ܠܐ ܝܠܗ ܚܕ ܩܠܐ مهم، ܘܦܝܫܝ ܝܬܝܒܐ ܒܕܘܟܐ بحيث. ܦܐܝܐ موهبة ܒܥܝܚ ܟܠ ܐܢܫ̈ܐ ܫܡܥܝ ܗܕܟܐ ܡܢܕܝ، ܘܐܝܬܢ ܗܕܟܐ تشجيع ܡܢ ܐܠܗܐ، ܒܥܝ ܩܕܡܝ ܚܕ ܡܢܕܝ ܩܐ ܥܘܡܪܐ، خدمة ܕܐܢܫ̈ܐ، ܫܒܘܩ ܓܘܓܝ، ܫܒܘܩ ܥܒܕܝ ܕܡܢܕܝ ܕܒܥܝ ܠܗ. أكيد ܐܘܐ ܩܠܐ، ܝܥܢܝ، ܐܠܗܐ ܐܝܓܗ ܕܡܓܒܐ ܒܪܢܫܐ ܘܡܫܡܥ ܠܗ ܐܘܐ ܩܠܐ، ܐܝܬ ܚܕ غاية، لأن ܐܚܢܢ ܟܠܢ ܦܠܘܚܝ̈ܐ ܒܡܠܟܘܬܐ ܕܫܡܝܐ. ܟܠܢ، بدون استثناء. ܐܡܝܢ. ܘܐܠܗܐ ܓܒܐ ܟܠܢ ܦܠܚܚ. ܒܣ ܓܪܓ ܫܡܥܚ ܠܕܐܘܐ ܩܠܐ ܘܡܚܪܟܚ ܗܘܐ ܒܢ ܦܠܚܚ. ܡܘܚ ܕܐܡܪܝ، ܐܝ ܘܙܢܐ ܠܐ ܐܬܝܐ ܠܛܫܝܐ، لازم ܐܬܝܐ ܠܡܦܠܘܚܐ ܘܗܪ ܐܚܢܢ، ܐܢܐ، ܐܢ ܚܕ ܐܚܪܢܐ غيري ܐܘ ܚܕ ܐܚܪܬܐ غيري، ܗܘܚ سبب نعمة ܬܐ ܕܫܡܥ ܠܢ، ܬܐ ܕܚܙܐ ܠܢ، ܗܘܚ سبب نعمة ܕܝܠܦ ܡܢܢ ܘܪܚܫ ܠܩܕܡܐ. ܘܗܘܐ ܠܗ جرأة ܡܫܡܥ ܠܕܐܘܐ ܩܠܐ ܘܥܒܕ ܡܘܚ ܕܓܒܐ ܪܘܚܐ ܕܩܘܕܫܐ ܡܢܗ. ܡܨܬ ܡܫܡܥܬ ܠܢ ܚܕ ܥܘܢܝܬܐ؟ ܝܐ ܡܪܝ، ܗܒܠܝ ܕܦܬܚܝ ܥܝܢ̈ܝ، ܗܒܠܝ ܕܦܬܚܝ ܥܝܢ̈ܝ. ܝܐ ܡܪܝ، ܡܒܗܪ ܛܠܝ ܠܒܝ، ܡܒܗܪ ܛܠܝ ܠܒܝ. ܕܚܙܢܝܗܝ ܐܝܕܬܘܟ ܟܘܬ ܩܒܠܝ ܠܝ، ܚܢܝܢܘܬܘܟ ܡܟܣܝܐ ܠܝ، ܪܘܚܘܟ ܗܘܐ ܡܪܚܫܢܝ. ܕܚܙܢܝܗܝ ܐܝܕܬܘܟ ܟܘܬ ܩܒܠܝ ܠܝ، ܚܢܝܢܘܬܘܟ ܡܟܣܝܐ ܠܝ، ܪܘܚܘܟ ܗܘܐ ܡܪܚܫܢܝ. ܡܠܦ ܠܝ ܕܣܦܪܢܘܟ ܡܪܝ، ܕܣܦܪܢܘܟ ܡܪܝ، ܡܝܕܥ ܠܝ ܐܘܪܚܘܟ ܝܐ ܡܦܪܩܢܝ، ܐܘܪܚܘܟ ܝܐ ܡܦܪܩܢܝ. ܡܣܒܒ ܕܠܝܬܝ غير ܡܢܘܟ ܡܚܝܢܝ، ܦܪܩܢܝ ܘܟܠ ܣܘܠܝ، ܐܝ ܡܘܕܝ ܘܬܟܠܘܢܝ. ܡܣܒܒ ܕܠܝܬܝ غير ܡܢܘܟ ܡܚܝܢܝ، ܦܪܩܢܝ ܘܟܠ ܣܘܠܝ، ܐܝ ܡܘܕܝ ܘܬܟܠܘܢܝ. ܡܩܘܝ ܠܝ ܕܓܠܒܢ ܚܝܠܘܬܝ، ܕܓܠܒܢ ܚܝܠܘܬܝ. ܦܘܫܡܢܐ ܝܘܢ ܠܚܛܗܝ ܘܚܛܝܬܝ، ܠܚܛܗܝ ܘܚܛܝܬܝ. ܕܡܘܟ ܕܟܝܐ ܡܚܠܠ ܠܝ ܘܡܕܟܝ ܠܝ، ܒܪܘܚܐ ܕܩܘܕܫܐ ܡܚܬܬ ܠܝ، ܓܘ ܦܪܕܝܣܘܟ ܡܫܪܟ ܠܝ. ܕܡܘܟ ܕܟܝܐ ܡܚܠܠ ܠܝ ܘܡܕܟܝ ܠܝ، ܒܪܘܚܐ ܕܩܘܕܫܐ ܡܚܬܬ ܠܝ، ܓܘ ܦܪܕܝܣܘܟ ܡܫܪܟ ܠܝ. ܪܒܐ ܒܪܟ ܠܟܝ. ܐܡܝܢ. ܕܐܘܐ ܩܠܐ ܒܣܝܡܐ. ܐܝܐ ܬܪܬܝܠܐ بعربي ܝܠܗ، ܠܐ؟ ܐܝܐ ܗܘܠܝ ܫܩܠܬܗ ܡܢ YouTube، ܠܐ ܝܕܥܢ ܕܝܠܗ ܓܘ عربي ܘܝܕܥ ܣܘܪܬ. يمكن لحن ܕܝܗ، لحن عربي ܐܝܬ ܓܘ عربي. نفسه ܥܒܝܕܐ ܝܢܐ ܒܣܘܪܬ. ܥܒܝܕܐ ܒܣܘܪܬ. ܐܢܬ ܠܝܬ ܟܬܝܒܬܐ ܒܬ ܬܪܬܝܠܐ؟ ܐܢܐ ܟܬܝܒܐ ܠܝ ܬܪܬܝܠܐ، ܝܥܢܝ ܠܐ ܐܢܐ ܟܬܝܒ ܠܝ ܠܗ، ܒܣ ܬܪܓܡ ܠܝ ܠܗ، ܝܥܢܝ العربي. ܝܥܢܝ ܟܬܝܒܐ ܠܟܝ بعربي أصلا؟ ܐܝ، إلهي رفعت إليك يدي، ܝܥܢܝ ܥܒܕ ܠܝ ܠܗ ܒܣܘܪܬ، ܐܠܗܝ ܡܘܪܡ ܠܝ ܐܝܕܝ ܠܓܒܘܟ. ܥܒܝܕܐ ܠܟܝ ܝܥܢܝ، ܥܒܝܕܐ ܠܝ ܒܣܘܪܬ، ܒܣ على نفس اللحن، ܒܣ ܐܝ. نفس اللحن. ܐܝ. ܓܘܪܒܬ ܕܥܒܕܬ ܚܕ CD؟ ܝܥܢܝ أكيد ܐܝܬܝ ܗܕܟܐ ܠܒܐ، ܒܣ ܝܥܢܝ ܘܐܝܬܝ ܗܕܟܐ ܢܝܬܐ ܗܘܐ ܠܝ CD ܐܘ ܗܘܐ ܠܝ ܬܪܬܝܠܐ شخصية ܕܓܢܝ، ܒܣ أكيد تحتاج، ܝܥܢܝ ܝܣܢܩܐ ܠدعم، ܝܣܢܩܐ ܠܚܕ ܟܬܒܐ ܕترنيمة، ܚܕ ملحن، ܚܕ موزع. ܝܥܢܝ ܐܚܢܢ ܣܢܝܩܐ ܝܘܚ ܠܕܐܢܝ ܡܢܕܝܢ̈ܐ ܪܒܐ. أكيد ܣܢܝܩܐ. ܐܝܬܢ ܓܘ ܥܘܡܪ̈ܢܢ ܬܪܝ ܐܝܬ ܪܒܐ. ܐܝܬ ܪܒܐ ܩܠܐ ܒܣܝܡܐ، ܝܥܢܝ الحمد لله، ܝܥܢܝ ܫܟܝܪܐ ܠܗ ܐܒܘܢܐ ܐܡܝܪ ܠܐ ܝܠܗ ܫܒܝܩܐ، ܝܥܢܝ قصور ܠܕܗܘ ܡܢܕܝ، من خلال فريق ܟܘܚܝ، ܝܥܢܝ ܝܗܒܬ سيديات، ܝܗܒܬ ترانيم ܚܕܬܐ، ܕܗܘܐ ܩܠܗ ܒܣܝܡܐ يسجل، ܝܥܢܝ ܗܕܟ. حاليا ܗܠ ܕܐܗܐ ܠܐ ܝܠܗ ܡܛܝܬܐ فرصة ܛܠܝ، وإن شاء الله ܡܛܝܐ فرصة. إن شاء الله ܡܛܝܐ ܠܟܝ فرصة، لأن ܩܠܟܝ ܒܣܝܡܐ ܝܠܗ. ܦܐܝܬܠܢ ܗܕܟܐ ܕܐܟܝ ܐܡܪܝ أصوات ܒܣܝܡܐ. ܝܥܢܝ ܣܢܝܩܬܐ ܝܠܗ ܠدعم، ܣܢܝܩܬܐ ܝܠܗ ܠܚܕ، ܝܥܢܝ ܦܠܚ ܠܕܗܘ ܡܢܕܝ. ܝܥܢܝ ܐܢܐ ܒܓܢܝ ܠܝ ܒܦܠܚܢ ܗܘ ܡܢܕܝ. ܝܥܢܝ ܡܘܚ ܕܐܡܪܝ ܠܘܟ ܓܒܝܠܐ ܚܕ ܟܬܒܐ كلمات وملحن وموزع ܘܗܕܟܐ ܡܢܕܝ. ܒܥܝܐ ܠܟܝ ܪܒܐ ܡܢܕܝܢ̈ܐ، طبعا، ܪܒܐ ܡܢܕܝܢ̈ܐ ܒܥܝܐ ܠܗ. ܪܒܐ ܡܢܕܝܢ̈ܐ. ܡܢ ܐܝܡܢ ܐܢܬ ܝܪܢܡܬ؟ ܡܢ ܐܝܡܢ ܪܬܠܬ؟ ܐܢܐ ܡܢ ܫܢܬܐ ܕ2006. 2006 ܫܘܪܝ ܠܟܝ؟ ܐܝ. ܫܘܪܝ ܠܝ ܡܘܚ ܕܐܡܪܝ ܠܘܟ ܓܘ ܡܬܐ ܕܫܟܦܕܠܐ، ܕܒܢܝܬܐ ܝܗܘܐ ܚܕܬܐ، ܠܝܬ ܒܗܘܐ ܥܘܡܪܐ ܘܠܝܬ ܒܗܘܐ ܓܘܩܐ ܘܠܝܬ ܒܗܘܐ ܟܘ ܡܢܕܝ. ܘܟܠܝ ܠܗ ܐܡܝܪܝ ܠܘܟ ܐܘ ܩܠܐ ܫܡܥ ܠܝ ܠܗ ܒܕܗܝ ܥܕܢܐ ܘܪܚܫ ܠܝ ܒܕܗܝ ܐܘܪܚܐ ܘܚܙܐ ܠܝ ܓܢܝ ܘܠܝ ܒܪܚܫܐ ܓܘ ܕܗܝ ܐܘܪܚܐ، ܒܣ ܘܠܝ ܒܦܠܛܐ ܡܢܝ ܡܢܕܝܢ̈ܐ ܐܢܐ ܠܐ متوقع ܝܘܢ ܐܘ ܡܢܕܝ ܦܠܛ ܡܢ ܪܢܐ. ܝܥܢܝ ܪܘܚܐ ܕܩܘܕܫܐ ܐܝܓܗ ܕܦܠܚ ܠܗ، هو اللي أبهرني. ܗܘ ܫܒܩ ܠܗ ܐܢܐ ܠܐ ܗܝܡܢܢ ܠܓܢܝ إنه ܐܢܐ ܐܝܒܝ ܥܒܕܢ ܐܘ ܡܢܕܝ. ܒܣ ܥܒܕ ܠܝ ܠܗ. ܡܐܝܟ ܕܬܠܡܝ̈ܕܐ ܓܘ ܟܬܒܐ ܩܕܝܫܐ ܐܝܓܗ ܕܢܚܬ ܠܗ ܪܘܚܐ ܕܩܘܕܫܐ ܐܠܝܗܝ، ܟܠ ܚܕ ܡܘܚܟܐ ܠܗ ܒܚܕ ܠܫܢܐ. ܠܐ متوقع ܠܗ إنه ܐܝܒܝ ܡܚܟܝ ܐܘ ܠܫܢܐ. ܒܣ ܪܘܚܐ ܕܩܘܕܫܐ ܦܠܚ ܠܗ ܓܘܝܗܝ. ܐܡܝܢ. ܟܠܝ ܠܟܝ ܓܘ ܕܗܝ ܥܘܡܪܐ، ܓܘ ܕܗܘܟ، ܘܪܘܬܠ ܠܟܝ. 8 ܫܢ̈ܐ. ܫܡܫܬܐ ܘܬܪܬܝ. ܡܢ ܪܘܬܠ ܠܟܝ، ܠܐ ܚܙܐ ܠܟܝ ܒܓܢܟܝ ܩܠܟܝ ܒܣܝܡܐ ܗܘܐ ܠܝܛܬ؟ أكيد. ܚܕ ܡܢܕܝ غريب؟ ܚܕ ܡܢܕܝ غريب، ܘܠܝ ܒܐܡܪܐ ܛܠܘܟ. ܝܥܢܝ ܐܝܓܗ ܕܗܕܟܐ ܪܬܠܢ ܗܘܐ ܡܫܡܫܢ ܗܘܐ، ܐܢܐ مستغربܢ ܗܘܐ ܠܓܢܝ، ܝܥܢܝ ܠܐ ܗܝܡܢܢ ܗܘܐ إنه ܐܝܐ ܪܢܐ ܝܠܗ ܕܝܠܗ ܒܥܒܕܐ ܐܘ ܡܢܕܝ. ܝܥܢܝ ܪܒܐ مستغربܬܐ ܝܘܢ ܗܘܐ. ܝܥܢܝ معقولة مرات ܗܕܟܐ، ܝܥܢܝ ܐܬܢ ܒܝܢ ܐܠܝ ܠܓܢܝ ܐܡܪܢ، معقولة ܐܢܐ ܐܝܒܝ ܥܒܕܢ ܐܘ ܡܢܕܝ؟ معقولة ܦܠܛ ܠܗ ܡܢܝ ܐܘ ܡܢܕܝ؟ ܝܥܢܝ معقولة، لأن ܐܠܗܐ ܩܡ ܝܗܒܠܟܝ ܐܘ أكيد ܪܘܚܐ ܕܩܘܕܫܐ ܐܝܓܗ ܕܐܘܠ ܡܢܕܝ، ܝܥܢܝ ܐܝܒܝ ܡܦܠܚ ܡܢܕܝܢ̈ܐ فوق الخيال والتصور الإنسان. ܝܥܢܝ ܐܚܢܢ ܡܦܬܟܪܚ، ܡܦܠܚܚ ܡܘܚܢ ܬܐ ܡܢܕܝܢ̈ܐ محدودة، ܒܣ ܪܘܚܐ ܕܩܘܕܫܐ ܐܝܒܝ ܥܒܕ ܒܘܫ ܡܢ ܡܢܕܝܢ̈ܐ ܕܬܚܡܢܚ ܐܚܢܝ ܓܘܝܗܝ بأضعاف أضعاف. أكيد. ܠܝܬ ܓܘܪܒܬܐ ܚܕܐ ܓܗܐ ܫܩܠܬ ܚܕ تدريب ܒܩܠܟܝ؟ تدريب. كورسات ܒܩܠܟܝ؟ كورسات ܒܠܝ. ܟܠ ܡܢܕܝ ܗܘܐ ܠܝ ܬܚܡܠܬܐ، ܒܣ ܡܐܝܟ ܕܐܡܝܪܝ ܠܘܟ، ܐܝ ܣܢܩܐ ܠدعم ܘܚܕ ܗܘ ܡܠܦܢܐ ووقت. ܝܥܢܝ ܗܕܝܐ ܡܨܚ ܐܡܪܚ كورسات ܗܣܢܝܐ ܝܢܐ. ܐܢܬ ܝܘܬ ܓܘ ܒܝܬܐ، ܐܝܬ ܠܟܝ لابتوب، ܐܝܬ ܠܟܝ موبايل، ܦܠܛܬ ܠܟܝ ܕܐܟܝ النفس، ܐܝܬ ܠܩܠܐ، ܟܠ ܡܢܕܝ. أبونا أمير، ܠܝܬ ܓܘܪܒܬܐ ܕܥܒܕܬ ܚܕ ܡܢܕܝ؟ Sorry. أبونا أمير ܥܒܕ ܗܘܐ ܠܗ group ܓܘ فيس، فترة كورونا. ܝܥܢܝ ܪܒܐ ܩܡ ܦܐܕ ܠܢ ܐܘܐ group، ܐܝܒܗ ܗܘܐ تدريبات ܘܐܝܒܗ ܗܘܐ، ܝܥܢܝ، أبونا، ܢܫܝ ܠܝ ܫܡܗ، أبونا نشوان، ܥܒܕ ܗܘܐ ܠܢ دروس تدريبات، ܝܥܢܝ ܦܠܚ ܠܢ ܐܠܗ ܚܕ ܩܨܐ ܩܡ ܦܐܕ ܠܝ ܐܘ ܡܢܕܝ. ܒܣ ܓܘ يوتيوب، ܝܥܢܝ، ܠܐ ܝܘܢ ܓܪܒܬܐ بصراحة. ܡܘ ܐܡܪܚ تدريب، ܥܒܕ ܠܟܝ تدريب، ܡܘܕܪܣ ܠܟܝ ܩܠܟܝ ܚܕܟܐ، ܒܣ ܗܘܐ ܠܗ ܨܦܝܝ، ܒܣ ܡܢ ܟܠܝܬ ܕܥܪ ܩܠܟܝ، ܘܕܥܪ نفس ܕܝܟܝ، ܕܥܪ، ܝܥܢܝ، نفس الرياضة البدنية، نفس الرياضة، نفس الرياضة البدنية، لازم، ܝܥܢܝ، مستمر. لازم ܬܗܘܝܬ مستمرة ܒتدريب ܕܝܟܝ. ܚܬܪ ܪܢܐ، ܬܪܬܝܠܐ بالنسبة ܩܬܟܝ، ܡܘܕܝ ܪܓܫܬ، معزية ܝܠܗ ܠܐ ܠܐ؟ أكيد أحيانا ܐܝ ܗܘܝܐ معزية، أحيانا ܗܘܝܐ ܡܦܨܚܢܬܐ، ܝܥܢܝ، كبيرة ترانيم ܐܝܬܢ. ترانيم، ܝܥܢܝ، ܐܝܓܗ ܕܚܕ ܗܘܐ ܣܢܝܩܐ للتأمل، ܡܣܥܕܐ ܠܘܟ إنه متأملت. ܐܝܬ ترانيم ܐܝܓܗ ܕܗܘܬ ܚܫܢܐ، ܡܣܥܕܐ ܠܘܟ، ܗܘܐ ܠܘܟ mood ܒܡܪܝܐ ܘܢܫܬ حزن ܕܝܘܟ. ܐܝܬ ترانيم ܝܥܢܝ ܒܚܣܝ ܠܘܟ ܦܨܚܘܬܐ ܪܒܬܐ، ܝܥܢܝ مشاركة ܦܨܚܘܬܐ ܕܚܝܘܬܘܟ ܓܘ ܦܨܚܘܬܐ ܕܫܡܝܐ. ܐܝܬܢ ܬܪܬܝܠ ܡܢ ܗܘܝܬ ܟܟܝܚܬܐ ܐܘ ܚܫܢܬܐ، ܐܝ ܐܬܝܐ ܒܒܠܟܝ ܝܪܬܠܬ ܠܗ؟ ܘܐܝܬܢ ܬܪܬܝܠܐ ܡܢ ܗܘܝܬ ܚܕܝܬܐ ܝܪܬܠܬ؟ أكيد، ܐܝܬ ترانيم، ܒܣ ܝܥܢܝ حاليا ܠܐ ܬܚܪܢܝ، ܒܣ ܒܘܩ ܕܐܢܚ ܟܐ ܐܬܝ ܠܒܠܝ. ܐܝܬܢ ܪܒܐ ܐܢܫ̈ܐ ܙܡܪ̈ܝܬܐ ܐܝ ܐܬܝ 24 ساعة ܒܚܙܝܬ ܠܗ ܓܘ ܠܫܢܐ. ܗܪ ܡܪܘ مثلا. ܐܝܬܢ ܗܡ ܥܘܢܝܬܐ ܘتراتيل، ܐܝ ܐܡܪܝ ܠܗ. ܐܢܬ ܠܝܬ ܠܟܝ ܚܕ ثابتة ܡܢܟܝ ܡܢ ܚܝܘܬܟܝ؟ ܚܕ ثابتة ܠܐ، ܝܥܢܝ دائما ܟܠ ترانيم عاجب ܠܝ ܐܡܪܢܝ. ܒܣ ܐܝܬ ܚܕ ܬܪܬܝܠܐ ܡܐܝܟ ܕܐܡܪܝ ܠܘܟ، كبيرة ܩܪܘܒܬܐ ܝܠܗ ܠܒܝ، ܒܣ عربي ܝܠܗ. مزمور ܝܠܗ. ܐܝܡܐ مزمور ܡܢܗ؟ ܠܐ ܬܚܪܢ ܕܐܟܝ، ܒܣ، يا الله إلهي أنت. يا الله إلهي أنت، إليك أبكر. عاجب ܠܝ ܫܡܥܢ ܒܩܕܡܬܐ. ܘܐܝܬ ܚܕ ܬܪܬܝܠܐ ܐܚܪܬܐ ܒܣܘܪܬ، ܡܪܝܐ ܐܠܗܐ. ܡܪܝܐ ܐܠܗܐ؟ ܐܝܐ نشيد ܕموسى، ܘܕܟܝܪܬܐ ܝܠܗ ܓܘ ܟܬܒܐ ܩܕܝܫܐ ܒسفر الرؤيا. كلمات ܕܝܗ موجود ܝܠܗ ܒسفر الرؤيا. ܡܨܚ ܫܡܥܚ ܠܗ؟ ܡܪܝܐ ܐܠܗܐ، ܪܒܐ ܠܥܒܕܘܟ، ܟܐܢ̈ܐ ܘܫܪܝܪ̈ܐ، ܟܠܝܗܝ ܐܘܪ̈ܚܬܘܟ. ܡܪܝܐ ܐܠܗܐ، ܪܒܐ ܠܥܒܕܘܟ، ܟܐܢ̈ܐ ܘܫܪܝܪ̈ܐ، ܟܠܝܗܝ ܐܘܪ̈ܚܬܘܟ. ܟܕ ܦܝܫܝ ܓܠܝܐ ܦܘܠܚܢܘܟ ܡܛܘܫܝܐ، ܡܢܝ ܝܠܗ ܡܫܒܚ ܐܠܗܐ ܠܫܡܘܟ. ܟܕ ܦܝܫܝ ܓܠܝܐ ܦܘܠܚܢܘܟ ܡܛܘܫܝܐ، ܡܢܝ ܝܠܗ ܡܫܒܚ ܐܠܗܐ ܠܫܡܘܟ. ܟܠܝܗܝ ܛܝܦ̈ܐ ܐܬܝ ܘܣܓܕܝ ܠܘܟ، ܘܥܠ ܐܪܥܐ ܒܢܦܠܝ ܫܘܒܚܐ ܡܣܩܝ ܠܘܟ. ܟܠܝܗܝ ܛܝܦ̈ܐ ܐܬܝ ܘܣܓܕܝ ܠܘܟ، ܘܥܠ ܐܪܥܐ ܒܢܦܠܝ ܫܘܒܚܐ ܡܣܩܝ ܠܘܟ. ܡܢܝ ܝܠܗ ܐܡܪ، ܡܢܝ ܝܠܗ ܙܡܪ، ܡܢܝ ܝܠܗ ܡܫܒܚ ܐܠܗܐ ܠܫܡܘܟ. ܡܢܝ ܝܠܗ ܐܡܪ، ܡܢܝ ܝܠܗ ܙܡܪ، ܡܢܝ ܝܠܗ ܡܫܒܚ ܐܠܗܐ ܠܫܡܘܟ. ܐܠܗܐ ܒܪܟ ܠܟܝ ܚܬܢ ܪܢܐ. ܡܢ ܗܘܝܬ ܟܟܝܚܬܐ، ܡܨܝܬ ܪܬ ܠܬ؟ أحياناً إيه، أحياناً لا، سطانة يغالب لي. أحياناً سطانة وأحياناً يعني ܠܐ ܕܓܠܢ، أحياناً إيه، ܩܕ ܗܘܝܢ يعني تعبانة نفسياً، ܝܣܢܩܢ ܪܬܠܢ. أحياناً ܠܐ ܝܕܥܢ، يعني ܗܘܝܢ ܓܗܝܬܐ ܡܢ ܟܠ ܡܢܕܝ، يعني يمكن ܠܐ ܓܒܢ ܟܘ ܡܢܕܝ بعد، خلاص. هدوء، راحة. ܐܬܝܢ ܓܘ ܓܘܩܐ ܕܟܘܚܝ؟ ܟܘܚܝ. ܡܢ ܪܬܠܬ ܐܝܬܠܟܝ انفرادي؟ يعني ܐܢܐ ܒܣ ܐܝܐ ܚܕ ܫܢܬܐ ܘܦܠܓܐ ܝܗܘܐ ܠܝ ܓܘ فريق ܟܘܚܝ، ܚܬܪܬܝ ܝܠܗ انفرادي ܘܠܝ ܛܠܝ ܐܒܘܢܐ ܐܡܝܪ، ܩܕ لقاء ܝܗܘܐ ܓܘ ܥܕܬܐ ܕܡܪܝ ܝܘܣܦ ܚܪܒܢܕܐ. ܐܝܟܐ ܚܙܝܬ ܠܗ ܒܘܫ ܙܚܡܬ، انفرادي ܠܘ جماعي؟ يعني ܠܝܬ ܡܢܕܝ زحمة، أكيد ܚܕ ܐܢ متدرب ܘܠܐ، يعني إذا يتدرب، ܐܢ متدرب ܘܟܠ ܬܪܬܝܠܐ. بالبداية ܗܘܝܐ زحمة، بعدين لا، ܐܝܓܗ ܕܠܐ ܦܬܐ ܠܐ، ܠܝܬ ܡܢܕܝ زحمة، لا انفرادي ولا جماعي. ܓܘ انفرادي ܠܝܬܢ خوف؟ ܠܐ ܙܕܥܬ؟ بالنسبة ܛܠܝ يمكن ܩܕܡܝܐ ܐܝܬܢ ܗܘܐ خوف، ܕܐܗܐ ܠܐ. ܐܕܝܐ ܒܬ ܠܝܬ ܠܗ. لا. ܡܐܝܟܐ ܐܬܝܐ ܐܝܐ ثقة بالنفس؟ ܘܐܝܐ قوة؟ يعني أكيد ܡܢ ܡܪܝܐ. ܡܢ ܡܪܝܐ؟ أكيد ܡܪܝܐ. ثقة الشخص بنفسه. يعني ܒܪܢܫܐ ܟܕ ܗܘܐ ܠܗ ثقة ܒܓܢܗ، ܐܝܬ ܚܕ تأثير أكيد. ܘܡܪܝܐ ܗܡ ܟܠ ܥܘܢܐ، يعني ܓܘ ܕܗܘ ܡܢܕܝ. ܡܪܝܐ ܝܗܒܠ ܚܝܠܐ. أكيد. ܦܪܝܩܚ ܡܢ ܕܗܘ موضوع. ܐܝ. ܒܣ وثقة بالنفس ܗܡ ܐܬܝܬܐ ܝܠܗ ܡܢ ܒܪܢܫܐ ܟܕ ܗܘܐ ܠܗ ثقة ܒܓܢܗ، أكيد يعني ܠܐ ܙܕܥ. ܐܝ مرات ܒܪܝܐ رهبة، خوف، تردد. ܡܪܝܐ ܝܗܒܠ ܚܝܠܐ ܩܐ ܟܠ مرتل، ܟܠ خادم، صح؟ ܒܣ ܟܠ مرتل ܐܘ مرتل ܫܢ̈ܐ ܝܗܘܐ ܘܝܟܠܐ ܘܗܡ ܝܙܕܥ ܓܘ انفرادي. صح. ܒܣ ܐܘܐ ܐܝܬܠܗ ܚܕܟܡܐ بالثقة بالنفس، ܝܥܢܝ ܙܕܥ ܠܗ غلط. أكيد، ܐܝ، أكيد ܐܝܬ علاقة. ܡܘ ܝܠܗ مشكلة؟ غلطة، غلط ܒܬܪܬܝܠܐ مثلاً. ܒܣ ܐܢ ܬܪܬܝܠܐ ܗܘ ܬܡܝܪܚ أكثر من مرة ويعني متقنها، يعني ܐܝܐ رهبة وخوف ܝܙܠܐ، ܒܣ كبداية أكيد ܐܝܬ ܚܕ ܩܨܐ رهبة وخوف. وبالممارسة والثقة، يعني الثقة النفسية، يعني ܚܕ ܐܝܬ ܗܘܐ ܠܗ ثقة ܒܓܢܗ وܝܕܥ إمكانيته ܡܗܐ ܝܠܗ، يقدر يتغلب على هذا. يعني ܐܝܒܗ متغلب ܠܕܗܘ ܡܢܕܝ، ܠܕܗܘ ܙܕܘܥܬܐ، ܠܕܗܝ ܙܕܘܥܬܐ. ܒܬܪ ܡܝ ܗܘܝܬ ܟܟܝܚܬܐ ܘܪܬܠܬ، ܡܘܕܝ ܪܓܫܬ؟ ܒܟܝܢ. ܒܟܝܢ. يعني ܗܘܝ ܠܟܝ راحة نفسية؟ أكيد. ܘتعب ܦܐܫ ܠܗ ܝܐܙܠ؟ ܝܐܙܠ. ܝܐܙܠ ܟܠܗ. ܚܕ ܬܪܥܐ ܫܡܥ ܠܝ ܐܢܬ مسؤولة ܓܘܩܬ ܗܘܐ. ܕܐܟܝ ܥܒܕܬ ܗܘܐ ܡܢ تعامل ܡܢ ܓܘܩܐ ܕܝܟܝ، ܕܐܟܝ ܕܪܒܬ ܗܘܐ ܠܗܘܢ، ܟܡܐ ܥܕܢܐ ܗܘܐ؟ يعني ܓܘܩܐ ܕܝܝ تقريبا ܫܬ ܐܡܪܚ، يعني فقيرة ܝܗܘܐ. يعني ܠܐ ܝܗܘܐ ܗܕܟ ܪܒܐ، ܙܥܘܪܐ ܝܗܘܐ، وأغلبية ܒܢܬ̈ܐ ܝܗܘܐ، ܐܝܬ ܗܘܐ 10 ܒܢܬ̈ܐ. يعني أعمار ܕܝܗܝ ما تتجاوز يعني 16 ܫܢ̈ܐ، 18 ܫܢ̈ܐ أقل. يعني ܡܢ 18 ܫܢ̈ܐ ܘܗܕܟ. ܒܣ ܟܐ 10 ܥܕܢܐ عدد ܨܦܝܝ ܝܠܗ، ܐܝ، يعني، ܐܝ. يعني تدريبات ܕܝܢ ܗܘܐ ܗܘܐ قبل ܪܙܐ ܒܚܕ ܝܘܡܐ، وأكيد بدون عزف، لأن يعني ܡܬܐ ܝܠܗ، ܠܝܬ ܗܘܐ ܠܢ ܚܕ عازف ولا ܐܝܬ ܗܘܐ ܗܘ موديل sequencer ܕܐܗܐ، يعني فلاشة ܚܕ ܡܦܠܚ ܘܗܘ ܡܢܕܝ. فتقريبا أكثر شي معتمد ܠܢ ܠܩܠܢ. ܘܐܢܐ يعني معتمد ܠܝ ܠܩܠܝ ܘܡܠܦܢ ܗܘܐ ܠܝ ܗܠ ܡܢܕܝ ܕܝܕܥܢ ܗܘܐ ܠܗ ܐܢܐ، ܘܕܝܠܦܢ ܗܘܐ ܠܗ، مع إنه ܠܝܬ ܠܝ خبرة ܓܘ موسيقى ܐܘ طبقات ܐܘ ܡܢܕܝ، ܒܣ يعني محاولܢ ܗܘܐ، ܫܡܥܢ ܗܘܐ ܡܢܕܝ مثلا ܡܢ يوتيوب، ܝܠܦܢ ܗܘܐ ܠܗ ܘܡܠܦܢ ܗܘܐ ܠܗ ܬܐ ܕܐܢܝ ܒܢܬ̈ܐ. ܘܫܟܝܪܐ ܠܗ، يعني ܟܠ ܥܕܬܐ، ܟܠ ܩܫܐ ܕܐܬܐ ܗܘܐ ܠܕܗܝ ܡܬܐ ܘܫܡܥ ܗܘܐ ܠܢ، ܐܡܪ ܗܘܐ أحلى ܓܘܩܐ وأحلى أصوات، يعني ܐܢܝ ܝܠܗܝ. ܘܐܝܓܗ ܕܗܘܐ ܠܢ مثلا مشاركة ܓܘܩܬ ܡܢܕܝ ܗܡ، يعني ܡܕܚܝ ܗܘܐ ܓܘܢ ܒܩܠܢ. ܐܢܬ ܓܘܩܐ مع إنه بدون عزف. بدون عزف ولا. ܓܘܩܐ ܥܒܝܕܐ ܠܟܝ استلام ܐܢܝ 10 ܥܕܢܐ ܝܗܘܐ ܓܘ ܒܢܬ̈ܐ ܠܘ ܐܢܬ ܩܡ ܥܒܕܬ ܠܗܘܢ؟ ܠܐ، ܐܢܐ ܩܡ ܥܒܕܢ ܠܗ، يعني. يعني ܐܢܬ ܟܘܢܟܝ ܓܘܩܐ؟ ܐܝ، ܐܢܐ ܡܘܡܪܝ ܛܠܘܟ، يعني ܠܝܬ ܗܘܐ ܟܘ ܡܢܕܝ. ܟܘ ܡܢܕܝ؟ ܠܐ ܥܕܬܐ ܘܠܐ ܓܘܩܐ ܘܠܐ ܫܡܫܐ ܘܟܘ ܡܢܕܝ. يعني مبادرة مني ܘܐܢܐ ܡܫܡܫ ܠܝ ܓܘ ܥܕܬܐ، بعدين ܬܚܡܠ ܠܝ ܩܨܐ ܩܨܐ ܐܢܐ ܝܠ̈ܐ ܙܥܘܪ̈ܐ ܟܠ ܥܪܘܒܬܐ ܡܓܡܥܢ ܗܘܐ ܠܗܝ ܒܝܬܐ، ܩܪܝܢ ܗܘܐ ܠܗܝ ܟܬܒܐ ܩܕܝܫܐ، ܐܡܪܢ ܗܘܐ ܠܗܝ تراتيل، ܗܠ ܡܢܕܝ ܕܝܕܥܢ ܗܘܐ ܠܗ ܡܠܦܢ ܗܘܐ ܠܗܝ. صح ܠܝܬ ܠܝ خبرة، يعني ܡܘܚ ܐܡܪܚ professional خبرة، يعني ܩܘܝܬܐ ܓܘ ܐܝܐ، ܒܣ يعني ܐܡܪܢ ܗܘܐ أحسن ما ܗܘܐ مثلا ܬܐ ܗܘܠܝ ܓܘ شارع، ܝܠܦܝ ܚܕ ܡܢܕܝ، ܚܕ ܡܢܕܝ ܡܢ ܟܬܒܐ ܩܕܝܫܐ، ܚܕ ܨܠܘܬܐ، ܚܕ ܪܫܡܬܐ ܕܨܠܝܒܐ ܠܦܬܐ، يعني ܐܢܐ ܡܢܕܝܢ̈ܐ. ܟܠܗܘܢ ܓܪܒ ܠܟܝ ܩܠܐ، ܝܠܗ ܥܒܕ ܠܟܝ اختيار؟ لا، أكيد لا. ܠܘ أي واحد ܐܬܐ ܘܗܘ ܐܝ ܚܕ ܓܒܐ ܐܬܐ ܫܬ ܥܒܪ ܠܓܘܩܐ ܘيعني ܡܘܚ ܕܐܡܪܝ ܠܘܟ، محاولܢ ܗܘܐ ܗܘ ܡܢܕܝ ܕܐܢܐ ܝܠܝܦ ܠܝ ܠܗ ܡܢ ترنيمة مثلا كطبقات وكصوت وأداء، ܡܠܦܢ ܗܘܐ ܠܗ ܠܕܐܢܐ ܒܢܬ̈ܐ. ܐܢܝ ܫܝ، يعني ܠܐ ܝܗܘܐ مثلا ܐܡܪܬ ܐܝܬ خبرة، ܒܣ ܐܠ ܡܢܕܝ ܕܝܕܥܢ ܗܘܐ ܠܗ ܡܠܦܢ ܗܘܐ ܠܗ ܛܠܗ. ܒܣ ܒܥܕܢܐ ܠܐ وجه ܠܟܝ مشاكل؟ مشاكل يعني أكيد طبعا، لأن بدون عزف، بدون تعلوم، يعني ܐܝܬ ܡܢܕܝܢ̈ܐ يمكن ܐܡܪܚ ܗܘܐ ܠܗ صح، ܐܝܬ ܡܢܕܝܢ̈ܐ ܐܡܪܚ ܗܘܐ ܠܗ غلط يمكن. ܒܣ مشي الحال، يعني ܡܪܚܫ ܝܘܚ ܗܘܐ أمور ܕܡܬܐ. ܗܘ ܓܘܓ ܠܗ، ܒܣ ܒܓܘܓܐ ܐܝܢ أكيد ܒܚܝܠܐ ܕܡܪܝܐ. ܫܟܝܪܐ، أكيد، ܘما شاء الله ܐܢܐ ܫܟܝܪܐ ܠܐܢܐ ܒܢܬ̈ܐ، يعني ܕܗܘܐ ܠܗ ܦܝܫܐ ܪܒܐ ܘܐܢܝ ܠܗ، يعني ܒܚܕܡܐ ܥܕܬܐ ܒܕܘܟܬܝ. ܐܢܐ ܫܒܩ ܠܝ ܠܗ ܥܕܬܐ، ܒܣ ܐܢܝ ܩܡ ܠܗ ܒܕܘܟܬܝ ܘܠܗ ܒܚܕܡܐ. ܘܐܝܬ ܠܟܝ تواصل ܡܢܝܗܝ ܝܠܗ ܐܕܝܐ؟ ܐܝܬ ܠܝ تواصل ܡܢܝܗܝ، ܐܝܬ ܚܕ ܡܢܝܗܝ ܥܙܦܐ أورجن. ܨܦܝܝ. ܘܩܠܗ ܒܣܝܡܐ ܝܠܗ. ܨܦܝܝ. يعني أكيد ܚܕ فخر ܝܠܗ ܛܠܝ، يعني طبعا. ܚܙܝܢ ܚܕ ܡܢܕܝ ܙܥܘܪܬܐ ܝܗܘܐ ܘܦܝܫܠܗ ܪܒܬܐ شابة. طبعا. ܠܐ ܓܪܒ ܠܟܝ ܚܕ ܝܘܡܐ ܕܪܒܬ أورج؟ ܠܐ. أبد؟ ܓܪܒ ܠܝ ܩܕܡܝܐ، يعني، ܒܣ ܐܝܡܢ ܝܗܘܐ، يعني، ܒܘܫ ܡܢ 20 ܫܢ̈ܐ، 25 ܫܢ̈ܐ، ܓܪܒ ܠܝ ܝܠܦܢ الجيتار، يعني، ܥܒܪܝ دورة عزف جيتار ܘܐܝܐ، ܒܣ ܠܐ ننجح، ܠܐ. ܣܘܕܢܐ ܝܠܗ جيتار، ܪܒܐ أجزاء ܐܝܬ ܓܘܗ classic، acoustic. ܗܘ ܡܢܕܝ ܕܠܐ ܗܘܐ ܠܝ ܒܥܒܕܢܗ ܕܐܗܐ ܗܘܐ ܠܝ ܒܫܒܩܐ ܒܪܬܝ، يعني، ܝܠܦܐ ܘܥܒܕܐ ܠܗ. يعني ܐܢܬ ܒܠܟܐ ܬܢܝ ܠܐ ܒܥܝܐ ܝܠܦܐ جيتار مثلا؟ ܠܐ، ܝܠܝܦ ܠܗ. ܗܐ، ܝܠܝܦ ܠܗ؟ يعني جبر ܘܥܒܕܐ ܠܗ؟ ܠܐ، مو جبر، أكيد، يعني حسب ما ܐܝܐ مقترح ܠܝ ܠܗ ܘعجب ܠܗ الفكرة. ܐܚܢܢ ܪܒܐ ܓܗ̈ܐ ܡܢܕܝܢ̈ܐ ܒܥܝܚ ܥܒܕܚ ܗܘܐ ܠܗܘܢ ܘܠܐ ܡܨܚ ܥܒܕܚ ܠܗܘܢ. ܫܒܩ ܝܠܢ ܥܒܕܝ ܠܗ. ܝܠܢ ܥܒܕܝ ܠܗ. ܐܠܗܐ ܫܒܩ ܠܗܘܢ ܩܬܟܝ. ܡܫܡܥܬ ܠܢ ܚܕ ܥܘܢܝܬܐ؟ ܡܫܡܥܢܘܟ ܥܘܢܝܬܐ ܕܡܪܬܝ ܡܪܝܡ، ܬܐ ܡܪܬܝ ܡܪܝܡ ܐܝ ܢܩܠܐ. ܨܠܘܬ ܚܝܪ. ܡܪܝܡ ܝܡܐ ܕܡܚܠܨܢܐ، ܚܘܢ ܠܢ ܒܥܘܩܢܐ، ܟܘܬ ܒܪܟܘܟ ܠܩܘܪܒܢܐ، ܕܡ ܐܢܓܪܝ ܕܠܐ ܡܢܝܢܐ. ܢܛܦܬܐ ܕܡ ܥܝܢܢ ܟܐ ܚܫܒܐ ܠܢ ܡܘܡܠܐ، ܡܪܐ ܠܐ ܚܫܒܘܬܘܢ ܢܫܝܢܘܟܘܢ ܒܢܘܢܝ. ܢܛܦܬܐ ܕܡ ܥܝܢܢ ܟܐ ܚܫܒܐ ܠܢ ܡܘܡܠܐ، ܡܪܐ ܠܐ ܚܫܒܘܬܘܢ ܢܫܝܢܘܟܘܢ ܒܢܬܝ. ܡܪܝܡ ܝܡܐ ܕܡܚܠܨܢܐ، ܚܘܢ ܠܢ ܒܥܘܩܢܐ، ܟܘܬ ܒܪܟܘܟ ܠܩܘܪܒܢܐ، ܕܡ ܐܢܓܪܝ ܕܠܐ ܡܢܝܢܐ. ܢܘܗܪܐ ܕܥܝܢܝ ܐܢܐ، ܒܐܘܪܚܘܟܘܢ ܒܙܪܥܢܗ، ܕܠܐ ܕܝܫܘܬܘܢ ܐܚܬܘܢ ܟܬܘܐ ܕܫܡܢܗ. ܢܘܗܪܐ ܕܥܝܢܝ ܐܢܐ، ܒܐܘܪܚܘܟܘܢ ܒܙܪܥܢܗ، ܕܠܐ ܕܝܫܘܬܘܢ ܐܚܬܘܢ ܟܬܘܐ ܕܫܡܢܗ. ܡܪܝܡ ܝܡܐ ܕܡܚܠܨܢܐ، ܚܘܢ ܠܢ ܒܥܘܩܢܐ، ܟܘܬ ܒܪܟܘܟ ܠܩܘܪܒܢܐ، ܕܡ ܐܢܓܪܝ ܕܠܐ ܡܢܝܢܐ. ܢܚܙܘܬܘܢ ܚܒܠܐ ܪܒܐ ܝܪ̈ܝܟܐ، ܠܐ ܓܪܫܝܬܘܢ ܒܐܝܕܘܟܘܢ ܦܝܫܝ ܟܘ ܡܚܫܚܪ̈ܐ. ܢܚܙܘܬܘܢ ܚܒܠܐ ܪܒܐ ܝܪ̈ܝܟܐ، ܠܐ ܓܪܫܝܬܘܢ ܐܚܬܘܢ ܦܝܫܝ ܟܘ ܡܚܫܚܪ̈ܐ. ܡܪܝܡ ܝܡܐ ܕܡܚܠܨܢܐ، ܚܘܢ ܠܢ ܒܥܘܩܢܐ، ܟܘܬ ܒܪܟܘܟ ܠܩܘܪܒܢܐ، ܕܡ ܐܢܓܪܝ ܕܠܐ ܡܢܝܢܐ. ܪܒܐ ܒܪܟ ܠܟܝ. ܐܫ ܚܙܐ ܠܝ ܐܝܬܠܟܝ ܬܪܬܝܠ ܓܘ YouTube؟ ܡܘܨܠܝܬܐ. ܕܐܟܝ ܡܘܨܠܝ ܠܟܝ؟ ܕܐܟܝ ܣܓܠܝ ܠܟܝ؟ صراحة، ܐܝܐ ܫܢܬܐ ܕ2020 ܘ2021، ܝܥܢܝ ܕكورونا، ܝܥܢܝ ܡܬܠܬ ܗܘܐ ܫܘܠܐ ܘܝܬܒܬܐ ܒܒܝܬܐ ܘܒܛܝܠܘܬܐ، ܥܒܕ ܗܘܐ ܠܗ ܐܒܘܢܐ ܐܘܐ group ܕܐܡܝܪܝ ܛܠܗ ܐܠܗ. ܥܒܕ ܗܘܐ ܠܗ ܐܘܐ group ܡܠܦ ܗܘܐ ܠܢ ܚܕܟܡܐ ܡܢܕܝܢ̈ܐ. ܘܐܝܬ ܚܕ برنامج ܫܡܗ Smule، ܝܥܢܝ ܒܣ موسيقى ܝܠܗ ܗܘ، ܠܐ؟ ܒܣ موسيقى، ܘܐܝܬ ܒܗ تقنية تسجيل ܡܘܚ استوديو، ܝܥܢܝ شبيهة للاستوديو. هي مو، ܝܥܢܝ ܠܐ ܝܠܗ ܐܝܟ استوديو، ܒܣ ܝܥܢܝ تقريبا شبيهة بالاستوديو. ܐܝܬ ܒܗ موسيقى، ܘܐܝܬ ܒܝ ܓܘ ܩܠܝ ܐܢܐ ܡܢܗ ܡܢ ܕموسيقى ܡܪܬܠܢ. ܦܐ ܝܥܢܝ ܥܒܕܢ ܗܘܐ ܐܘ ܡܢܕܝ، موسيقى ܫܩܠܢ ܗܘܐ ܠܗ ܘܐܡܪܢ ܗܘܐ ܓܘ ܩܠܝ ܬܪܢܝ ܘܡܢܚܬܢ ܗܘܐ ܠܗ ܚܕ ܩܨܐ، ܝܥܢܝ Photoshop، ܐܢܐ ܡܢܕܝܢ̈ܐ، ܐܝ ܘܡܢܚܬܢ ܗܘܐ ܠܗ ܠYouTube. ܒܣ ܐܢܐ ܫܡܥ ܠܝ ܪܒܐ ܒܣܝܡܐ ܝܗܘܐ. شكرا. ܐܚܢܢ ܦܪܝܩܐ ܩܠܟܝ ܒܣܝܡܐ ܝܠܗ، ܒܣ أسلوب التسجيل ܣܘܕܢܐ ܝܗܘܐ، ܝܥܢܝ ܒܣܝܡܐ. ܠܐ ܝܗܘܐ ܝܥܢܝ ܡܘܒܝܢܐ ܕموبايل ܗܕܟܐ ܪܒܐ. ܝܠܝܦ ܠܝ ܓܘ ܕܗܘ برنامج ܘܐܝܬ ܝܥܢܝ مثلا ترانيم ܠܗܘ موجودة ܐܝܬ ܒܝ ܡܢܚܬܢ ܠܗ، ܝܥܢܝ ܐܝܬ تقنية ܓܪܫܬ صوت ܕمرنم من الموسيقى، ܘܡܢܚܬܚ ܒܣ موسيقى، ܘܒܗܝ ܓܒܐ ܐܡܪܢ ܐܢܐ. موسيقى ܝܥܢܝ ܐܬܢ ܬܪܬܝܠܐ ܫܩܠܬܘܬ ܡܢ، ܝܥܢܝ مسجلة عادية؟ ܫܩܠܢ ܡܢ YouTube. زين، ܕܐܟܝ سرعة ܕܝܗ ܥܒܕܬ ܠܗ، ܕܐܟܝ؟ ܟܐ ܓܪܫܢ ܩܠܐ ܕمرنم، ܟܐ ܫܒܩܢ موسيقى، ܘܡܢܚܬܢ ܠܗ ܓܘ ܕܗܘ برنامج ܕSmule. ܘܐܘ برنامج Smule ܐܝܬ ܒܗ تقنية استوديو، تسجيل استوديو. ܦܐ ܥܒܪܢ ܐܢܐ ܠܕܗܘ برنامج ܡܣܓܠܢ ܠܗ ܒܩܠܝ. ܠܕܐܝܐ موسيقى ܒܩܠܝ. أحيانا ܐܝܓܗ ܕܚܙܝܢ موسيقى ܗܘܝܐ مثلا طبقة ܥܠܘܬܐ ܟܐ ܡܢܚܬܢ طبقة، سرعة ܟܐ ܒܛܥܢܐ. ܐܝܬ برامج ܓܘ laptop، ܝܥܢܝ ܐܝܒܢ ܥܒܕܚ ܐܘ ܡܢܕܝ. ܚܛܪ ܐܢܐ ܡܘ ܒܥܝܬ ܐܡܪܬ ܠܢ ܒܚܘܬܡܐ ܕܐܝܐ ܚܠܩܬܐ، ܚܘܬܡܐ ܕܚܠܩܬܐ ܡܫܡܥܬ ܠܢ ܚܕ ܬܪܬܝܠܐ. ܡܢܕܝ ܐܚܪܝܐ ܓܒܢ ܐܡܪܢ ܛܠܘܟܘܢ ܒܣܡܐ ܓܢܘܟܘܢ ܠجهد ܕܥܒܕ ܠܘܟܘܢ ܘܐܬܝܬܘܟܘܢ ܠܕܐܟܐ ܘܐܘܐ لقاء ܕܥܒܕ ܠܘܟܘܢ ܡܢܝ. ܒܥܝܢ ܡܡܛܢ، ܝܥܢܝ ܓܒܢ ܡܡܛܢ رسالة ܬܐ ܟܠ، ܝܥܢܝ ولو ܐܝ رسالة ܓܡ ܐܡܪܚ ܠܗ بالبداية، ܟܠ ܐܠܗܐ ܡܫܡܥ ܠܗ ܩܠܗ ܘܪܘܚܐ ܕܩܘܕܫܐ ܓܒܐ ܦܠܚ ܓܘܗ، ܫܬ ܡܫܡܥ ܠܕܐܘܐ ܩܠܐ ܘܡܦܠܚ ܐܝܐ نعمة ܕܐܘ ܠܗ ܛܠܗ ܡܪܝܐ، ܠܐ ܛܫܐ ܠܗ. وبالأخص شباب وشابات ܕܝܢ ܕܐܗܐ. ܝܥܢܝ كبيرة ܐܝܬܢ شباب وشابات ܩܠܝܗܝ ܒܣܝܡܐ ܝܠܗ، لكن ܝܥܢܝ ܡܚܓܓܝ على الظروف وعلى الوقت ܘܠܐ ܒܥܝ ܐܬܝ ܘܠܐ ܒܥܝ ܡܫܪܟܝ، لكن ܐܝܒܘܟܘܢ ܡܚܨܨܘܬܘܢ ܐܘܐ وقت، ܐܬܘܬܘܢ ܠܥܕܬܐ ܘܡܩܕܡܘܬܘܢ ܐܘܐ ܡܢܕܝ، من خلال ܩܠܘܟܘܢ ܗܘܬܘܢ نعمة ܬܐ غير ܕܝܘܟܘܢ. ܐܘܐ ܩܠܐ، ܐܘ مؤمن ܕܐܬܐ ܠܥܕܬܐ ܕܡܨܠܐ، ܫܡܥ ܐܘܐ ܩܠܐ، ܙܐ ܗܘܐ ܠܗ فرصة متأمل ܓܘ ܡܫܝܚܐ ܘܓܘ ܪܙܐ ܩܕܝܫܐ، ܝܥܢܝ متأمل ܓܘܗ ܪܢܕܐ من خلال ܩܠܢ، ܝܥܢܝ أكيد. ܐܡܝܢ. ܒܣܝܡܬܐ ܪܒܐ ܚܬܐ ܪܢܐ، ܒܣܝܡܬܐ ܩܡ ܝܗܒܬ ܠܢ ܥܕܢܟܝ، ܘܝܕܥܚ ܒܝܟܝ ܪܒܐ ܐܝܬܠܟܝ مشغوليات ܘܦܠܚܬ ܩܕܡܬܐ ܘܥܨܪܬܐ ܘܝܘܡܐ ܕܥܪܘܒܬܐ ܐܘܢ ܒܣ راحة ܕܝܟܝ ܝܠܗ. ܒܣܝܡܬܐ ܩܡ ܝܗܒܬ ܠܢ ܡܢ ܥܕܢܟܝ، ܐܘܐ لقاء ܒܣܝܡܐ ܕܥܒܕ ܠܢ ܡܢܟܝ، ܐܠܗܐ ܝܗܒܠܟܝ ܚܝܠܐ ܘܝܗܒܠܟܝ قوة. ܚܘܬܡܐ ܕܐܝܐ ܚܠܩܬܐ، ܡܘ ܒܥܝܬ ܐܡܪܬ ܠܢ؟ ܘܒܬܪ ܡܐ ܦܪܩܚ، ܫܡܥܚ ܡܢܟܝ ܚܕ ܥܘܢܝܬܐ. ܬܪܬܝܠܐ ܕܒܪܘܢܐ ܕܥܡܝ ܝܠܗ ܓܝܘܪܓܝܣ ܥܕܠ، ܗܘ ܝܠܗ ܓܘ ܐܠܡܢܝܐ، ܐܝܐ ܬܪܬܝܠܐ ܕܝܗ ܝܠܗ خاصة، ܚܕ ܫܠܡܐ ܘܐܝܩܪܐ أكيد ܫܕܪܢ ܬܐ ܒܪܘܢܐ ܕܥܡܝ ܥܕܠ، ܓܝܘܪܓܝܣ. ܘܐܠܗܐ ܝܗܒܠ ܚܝܠܐ ܘܐܠܗܐ ܡܒܪܟ ܒܓܗܘܗ ܘܒܩܠܗ، ܘܒܟܠ ܡܢܕܝ ܕܡܩܕܡ ܠܗ ܬܐ ܥܕܬܐ. ܒܣܝܡܬܐ ܪܒܐ ܚܬܐ ܪܢܐ. ܚܙܝܢ̈ܐ ܡܘܚܒ̈ܐ، ܐܬܐ ܠܢ ܦܪܩܬܐ ܕܐܝܐ ܚܠܩܬܐ، ܣܦܘܪܘ ܠܢ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܥܘܢܝܬܐ. ܦܘܫܘܢ ܒܫܝܢܐ. ܡܪܝ ܘܐܠܗܝ ܥܘܢܝ ܘܡܚܝ ܠܗ ܚܛܝܬܝ. ܡܪܝ ܘܐܠܗܝ ܥܘܢܝ ܘܡܚܝ ܠܗ ܚܛܝܬܝ. ܟܠ ܥܕܢܐ ܘܟܠ ܙܒܢܐ ܐܝܬ ܡܚܠܨܢܝ. ܟܠ ܥܕܢܐ ܘܟܠ ܙܒܢܐ ܐܝܬ ܡܚܠܨܢܝ. ܐܬܐ ܠܝ ܠܥܕܬܐ ܘܠܒܝ ܬܒܝܪܐ ܕܐܝܬ ܥܝܢܬܝ. ܟܠ ܥܘܩܢܝ ܘܟܠ ܚܛܝܬܝ ܕܐܝܬ ܡܚܠܨܬܝ. ܒܪܟܢ ܩܡܘܟ ܘܐܕܝܘܡ ܨܠܢ ܝܐ ܝܫܘܥ ܡܪܝ، ܗܒܠܝ ܥܘܢܘܟ ܘܚܘܒܐ ܕܠܒܘܟ، ܫܡܥ ܠܗ ܗܘ ܩܠܝ. ܫܗܘܬܝܬ̈ܐ ܓܠܒ ܠܗܝ ܐܠܝ ܘܟܡ ܚܢܩܝ ܠܝ. ܫܗܘܬܝܬ̈ܐ ܓܠܒ ܠܗܝ ܐܠܝ ܘܟܡ ܚܢܩܝ ܠܝ. ܚܒܠܐ ܕܡܘܬܐ ܟܡ ܐܣܪܝ ܠܝ، ܠܓܗܢܐ ܟܡ ܫܕܪܝ ܠܝ. ܒܚܒܠܐ ܕܡܘܬܐ ܟܡ ܐܣܪܝ ܠܝ، ܠܓܗܢܐ ܟܡ ܫܕܪܝ ܠܝ. ܐܣܝܪܐ ܝܘܢ ܓܘ ܕܩܝܕܝ ܘܠܝܬ